ବିଜେଡିର ବିଧାୟକଙ୍କ ପ୍ରତିନିଧି ଶ୍ରୀ ପବିତ୍ର ଦେହୁରୀ। ତ ଏନ୍ତି ନାଇଁ କି ଆଗକେ ବଢଲି ଅଛେ, ତ ଆକାର କୁଚର ନା ହା, ଆଗକେ ବଢା କୋରାପୁଟର ନାଁ ରଖ। କେନ୍ତା ଲାଗଲା? ମସ୍ତ ଲାଗଲା। ଆମେ ନବରଙ୍ଗପୁର ନା? ନବରଙ୍ଗପୁର ଲୋକ ଆମେ। ନା ଜାନିଥିଲି ତ, ଆଜି ଭେଟ ହେଲି ତମମାନକେ। सुभद्राभ्याम् एतत् पुष्पं समर्पयामि। एतत् आसनाय नमः। एतत् पादासनाय नमः। ଭାଇନା, ମୁଇଁ ତମର ବିଗ୍ ଫ୍ୟାନ୍। ମୁଇଁ ଶୋଇବା ବେଲେ ବି ସେ ତମର ଗୀତ ଏକା ଶୁଣୁଛି। ଭାଇନା, ବଲ ତ। ନା, ନା। ହର ହର ନମସ୍କାର, ଜୟ ଜୁହାର। ଆପଣମାନଙ୍କ ସମସ୍ତଙ୍କୁ ସୋସିଆଲ ମିଡିଆ ଆସୋସିଏସନ ନବରଙ୍ଗପୁରର ଆଜିର ସମସ୍ତ ଅତିଥି ମହୋଦୟଙ୍କୁ, ଆପଣମାନେ ମଞ୍ଚକୁ ଆସନ୍ତୁ। ମାଲକାନଗିରି ଜିଲ୍ଲାରୁ ଆସିଥିବା ସମସ୍ତ ଅତିଥି ମହୋଦୟମାନଙ୍କୁ ଅନୁରୋଧ, ଆପଣମାନେ ମଞ୍ଚକୁ ଆଗକୁ ବଢ଼ାଇବା। ତ ମୁଁ ଅନୁରୋଧ କରିବି ଆମର ସମସ୍ତ ମଞ୍ଚାସୀନ ଅତିଥିମାନଙ୍କୁ ଏହି ପୂଜାପାଠ କାର୍ଯ୍ୟକ୍ରମରେ ସମସ୍ତେ ଆସିକି ଭାଗ ନେବେ ଏବଂ ସଫଳ କରିବେ। ଶ୍ରୀ ଜଗନ୍ନାଥଙ୍କର ପୁଷ୍ପମାଳୀ, ଫଟୋଚିତ୍ର ଓ ପୁଷ୍ପମାଳୀ। सुभद्राभ्याम् एतत् पुष्पं समर्पयामि। एतत् आसनाय नमः। एतत् पादासनाय नमः। एतत् नमः। एतत् अर्घ्यं नमः। पादार्घ्यं नमः। गन्धौरमं दीपं स्वाहा धूपं स्वाहा। पुष्पाणि भूषतेः दीपधूपार्थं माधवं सुधा नमः। और शायरी है ऊपर। ଚଟକି କେ ରେ ଭାଇ, ଚଲୋ। ତ ଭାଇନା ମାନେ, ସବୁ ଲୋକ ତ ଜାନାସ୍ ଯେ ମୁଇଁ ନାଇଁ କି ଟୋକି ଗେଟଅପ୍ ଥାନ ନାଇଁ କି ଭିଡିଓ ବନାବା ବୋଲି କରି। ତାରପରେ ନାଇଁ କି ମୁଇଁ ନୂଆ ମୋବାଇଲ ଘିନିଲି, 12,000 ଟଙ୍କିଆଟା, ହେଠାନୁ ନାଇଁ କି ମୁଇଁ ଆକେ ଭିଡିଓ ବନାଇବାଟା ଭାବଲି ଆର୍ ମୋବାଇଲ ଥାନ ଭିଡିଓ ବନାଇତେ ରହିଲି। ମୋର 50,000 ସବସ୍କ୍ରାଇବର ହେଲା ପରେ, 50,000 ସବସ୍କ୍ରାଇବର ହେଲା ହେଟା 6 ଦିନ ଭିତରେ, ତାରପରେ ନାଇଁ କି ମୋର ଚ୍ୟାନେଲ କେ ମନିଟାଇଜ କରଲି ଆଛେ। ଆର୍ ହେଟା ହାଜେ ନାଇଁ କି ମୋର ସାଙ୍ଗସାଥି ମାନେ ସବୁ ସପୋର୍ଟ କରଲା। ଫାଷ୍ଟ କରି ନାଇଁ କି ନନ୍ଦପୁରା ଗଲି, ସେଠି ଗୋଟେ ମୋର ଭାଇ ଆଛେ, ମୋର ସାଙ୍ଗ ଆଛେ, ଫୁଲ ସପୋର୍ଟ କରଲା, ମାଟି ଥାନ। ଦୂରରୁ ବି ଆସିଛନ୍ତି, ତ ବହୁତ ମାନେ ମୁଁ ମିଶିଲି, ବହୁତ ଖୁସି ଲାଗିଲା। ତ ଏଇଠି ଆମେ କାହିଁକି ଏକତ୍ରିତ ହେଉଛେ କି ଆମେ ଗୋଟେ ମାନେ ସଂଘ କରିବା, ସଂଘରେ ଆମେ ସମସ୍ତେ ଏକଜୁଟ ହେବା ପାଇଁ ଦରକାର। ଓକେ, ତ ଦେଖନ୍ତୁ, ଏମିତି ବି ଭାଇମାନେ ଅଛନ୍ତି ଯେଉଁମାନେ କି କ୍ରିଏଟ୍ କରୁଛନ୍ତି ଭିଡିଓ। ଓକେ, ପରେ ମାନେ ପ୍ରୋବ୍ଲେମ ହେଇପାରେ ସେମାନଙ୍କର, ଏମିତି କି ମଧ୍ୟ ଗୋଟେ ପଳେଇ ଆଇବା। ତ ସେଇ ଜିନିଷଟା ନଥାଉ। ଆଉ ଆଗାମୀ ଦିନରେ ଯାହା ବି କିଛି ପ୍ରୋବ୍ଲେମ ହେଲା, ଛୋଟିଆ କ୍ରିଏଟର ହଉ କି ବଡ କ୍ରିଏଟର ହଉ, ସମସ୍ତେ ମିଶିକି ଆମକୁ ସେଠି ସାଥ ଦେବା ପାଇଁ ପଡିବ, ସମସ୍ତଙ୍କର ମାନେ ସେଠି ସଲ୍ଭ କରିବା ପାଇଁ ପଡିବ। ମାନେ ଏକତା ହିଁ ବଳ। ତ ସେଥିପାଇଁ ମୁଁ ତ ସବୁବେଳେ ଅଛି, ଆପଣମାନଙ୍କ ପାଇଁ ଆଭେଲେବଲ ଅଛି। ଯେତେବେଳେ ବି ଯାହା ବି ପ୍ରୋବ୍ଲେମ ହବ, ମତେ ଆପଣମାନେ କହିପାରିବେ। ଆଉ ମୋର ଇନଷ୍ଟା ଆଇଡି ଏବେ ନୂଆରେ ଓପନ କରିଛି, ଖୋଲିଛି, ମିଷ୍ଟର କୋରାପୁଟିଆ ଅଫିସିଆଲ। ସେଠି ଆପଣମାନେ ମେସେଜ ବି କରିଦିଅନ୍ତୁ ମତେ, ମୁଁ ସମସ୍ତଙ୍କର ସହିତ କଥା ହଉଛି। ଯାହା ବି ପ୍ରୋବ୍ଲେମ ଥିବ ମତେ ସ୍କ୍ରିନଶଟ ସେୟାର କଲେ ତାନି ମୋର ଭିଡିଓ ଅପଲୋଡ କରିବି। ତ ସେଥିର୍ ଲାଗି মোক ଖୁସି ଲାଗଲା। ତ ମୁଇଁ ତାନି ଜଏନ୍ ହେବି ବୋଲିକରି ମୁଇଁ ବି ନାଇଁ କି ସେଠି ଆମର ମାଧବ ଭାଇ, ହାଇ କରିଦିଆ, ହାଇ କରିଦିଆ। ଆମର ଜଗଦୀଶ ଭାଇ, ଏମାନକେ ବି ମୁଇଁ ନା ଜାଣିରଲି, ସେ ହ୍ୱାଟ୍ସଆପ୍ ମାଧ୍ୟମରେ ତାଙ୍କୁ ଜାଣିଲି। ତ ମତେ ବି ବହୁତ ଖୁସି ଲାଗଲା। ତାରପରେ ନେଇକି ଆଜି କାମ ରହିକରି ବି ନେଇକି ମୁଇଁ ଇ ମିଟଅପ୍ ତାନେ। ସଭାପତି ମହୋଦୟ, ତାପରେ ସେ କ୍ଷେତ୍ର ଦେଶାଇ ନାଟଗୁରୁ ସଂଘ ନବରଙ୍ଗପୁର ଜିଲ୍ଲା ମିଳିବ। ଆଉ ଆପଣମାନେ ସେଇଭଳିଆ ଗୋଟେ ଚିନ୍ତା କରିବେ। ନବରଙ୍ଗପୁର ନାଚ କେନ୍ତା ଲାଗଲା? ବହୁତ ବଢ଼ିଆ, ବହୁତ ବଢ଼ିଆ। ବଢ଼ିଆ ଲାଗଲା। ଆଜି ରହିଯାବ ନା ଆମର ଗାଁରେ? ଆଗକୁ କହୁଥିଲେ, ନିଜର ଗୋଟେ ୟୁନିଟ୍ କରନ୍ତୁ, ନିୟମାବଳୀ ବନାନ୍ତୁ। ଏଠି ଆମର ଜଗା ଭାଇ ମିଶା ଅଛି, ଦେ ଲଗା ଜୟ। କରିକି ଭଲ ଭାବରେ ଚଳାନ୍ତୁ। ଆଗକୁ ବି ଯାହା ସାହାଯ୍ୟ ଦରକାର ହେଲେ ଆମେ ନିଶ୍ଚୟ ଆଗକୁ ବଢ଼ିବୁ। ହଁ, ଶଙ୍କର ନନା। ଏମାନେ ଲାଇନରେ ଲାଗଲେ, ଦେଖ, ହେତି ଦେବେ, ମାତ୍ର ଏମାନେ ଇଲାକା ଲାଗଲା ସେ। ଲାଇନ୍ ଲାଗଲା, ଖାଇବା ବେଶୀ ଭୁକ ଲାଗଲା ରେ ଭାଇମାନେ, ଆସିକିନା ବୋଲେ ସକାଳ ଠାରୁ ବାହାରିଲୁ, କିଛି ନ ଖାଇକିନା, ତ ଏବେ ଟିକେ ଖାଇବୁ ଆରେ। ହଁ, ଭାଇନା ମାନେ ଖାଇକେ ଯିବା, ଲାଇନ୍ ମନ ଦେଖି ଦେଖା, କେତେ ବଡ଼ ଲାଇନ୍ ହେଲା ସେ। ଭାଇନା ମାନେ। ବିଶେଷ ସୂଚନା, ଆମ ଗହଣରେ ମଞ୍ଚରେ ଉପସ୍ଥିତ ଥିବା ଶ୍ରୀ ପବିତ୍ର ଗଚ୍ଛି ଭାଇଙ୍କର ମୋବାଇଲଟା କୋଉଠି ପଡ଼ିଯାଇଛି। ବୋଧେ କିଏ ଜଣେ। ଏବାଟେ ଆମର ଭାଇନା ମାନର ଫଟୋ ଘିଚା ହେଲାନି। ଭାଇନା, ଜୁହାର। ଆର୍ କେନ୍ତା, ଭଲ୍ ତ? ତ ଭାଇନା ମାନେ ମିଶା ଆସଲେ ଆମର କ୍ରିଏଟର ମିଟ୍ ଅପ୍ ତାନେ। ତ କୋରାପୁଟ ବାଟର ସବୁ ଲୋକ ଆସଲେ। ଦେଖା, ଭାଇନା ମାନେ ଫଟୋ ନେଲେନି। ନା, ନା, କେନ୍ତା, ଭଲ୍ ତ? ହଁ, ଭଲ୍ ଏକା। ଆରେ, ଆମର ନବରଙ୍ଗପୁର ନେ ଆସିକରି କେନ୍ତା ଲାଗଲା? ମସ୍ତ ଲାଗଲା। ଆମେ ନବରଙ୍ଗପୁର ନା? ନବରଙ୍ଗପୁର ଲୋକ ଆମେ। ନା ଜାନିଥିଲି ତ, ଆଜି ଭେଟ ହେଲି ତମମାନକେ। ଶ୍ରଦ୍ଧା ଲାଗଲା। ସମାନ ହେ। ହଁ। କୋରାପୁଟ ବୋଲେ ଅଲଗା ନୁହଁ। ସବୁ ଗୋଟେ ଭାଇ ଭାଇ ଏକା। ହଁ। ଆଗେ ହେଲା। ହଁ। ଆମେ ଗୋଟେ ନାଟକ ଶିକ୍ଷା ଗୋଟେ ଗାଁକୁ ଯାଉ ଏବଂ ପରିଦର୍ଶନ ଉପଭୋଗ କରନ୍ତି, କିନ୍ତୁ ଆପଣମାନଙ୍କର ଯୋଉ ରଙ୍ଗମଞ୍ଚ ଅଛି, ସାରା ଦୁନିଆରେ ଫେଲିଯାଏ। ଆମର ଗାଁ ବାଟ ରହିଲେ ତ ଆମର ସଂକ୍ରାନ୍ତି ଦେତିମ୍ ନା ଭାଇନା। କରଦିଆ ମଠ। ଏଇ? ଗୁଣ୍ଡ୍ରିଆ ମଠ। ବହୁତ ବହୁତ ଧନ୍ୟବାଦ ଦେବି। ହ୍ୟାଲୋ ଗାଇସ୍, ମୁଇଁ ଖାଇଲି ଏବେ ଏକା। ଆମେ ଯେତେବେଳେ ଭାଇନା ଖାଇକରି ଏବେ ଗାଁ ଚଲା। ଏ, ସେଠି ଏକା ପାଣି ଅଛି ନା? ଆମେ କୌଣସି ହାତରେ ଆଉ ସବସ୍କ୍ରାଇବ କରିଦିଅ ଭାଇ। ହଁ, ୟା। ଆମର ଚ୍ୟାନେଲ କେ ବି ସବସ୍କ୍ରାଇବ କରିଦିଅ, LS। ହଁ, ଭାଇ ମାନକେ ବି ସପୋର୍ଟ କରିଦିଅ। ହଁ, ହଁ, ହଁ।